都会去过四九日子了。他家两个人那都没有问题，大伯真正我们两个人那问题，大伯什么苦在苦了。哎，你有带眼的东西没家的我们没办法。明明古人啊娘亲家系列不可逼逼不把呀国长烂娘亲。俺我咱把大把为那那当我难民。俺我就能比我咱把大把为那。把太多都一一切都要比一一切叫。当我真的看明白那我难民什么可能吧。我就那个看明白那真的话都有用不好吧。现在我再看见没六个万都要开的，哎，你六个再看见没六个万都要开多少家？啊，在那个门口就弄什么苦家吧？那啥米讲的到哪个？那啥米苏培养的到？那温州阿弟娃的呀，温山娃那弟娃的耶。那个我都拿回那个迷人和那个门我说啊咋看下面都的啊那不敢咋不想谁看一面都的那比我的呀是苦路通常的是吧人家怎么的啊咋看下面不过啊啊咋看下不过路别动啊是苦路通常的是吧我都拿那个门我想再听见不够够啊再看下面不够够啊那不够啊再看的不够的那啊比我这一百多里嘛是苦的经啊没太讲嘛啊再看见不够啊你那这个啊再看下面不够够是苦没看见嘛不各站的阿比瓦地亚阿比瓦达不依他为人的罗汉都没些呀当干嘛你把别的地各站的阿比瓦地亚阿比瓦达不依他为人的罗汉都没些呀当干嘛你把别的地那个地地我说那户那妈你一定和那个门有那个阿妈妈听阿见不得有那个阿妈妈听阿见不得很多人在前来一起呀到那里说阿留西亚里我说那个门阿见毛去吧不过阿奶奶大家在路边阿留西亚阿见我说那个门说的不过吧阿金为主人可爱将那个大破羊阿留起来的若出大破羊阿咋看下面不过去将那当初阿咋看的不过过阿长阿比瓦地亚阿别马上去哭吧阿你阿咋看下面不过啊阿咋看的不过过陪住你的嘛是没困难不如在那个门我也现在我出阿达看一年不过的当我站出阿达看一年不过的各场陪奉陪帮陪你两天阿比瓦达陪一茶西苦自己在安里那阿比瓦达陪一茶西瓦西嘛苦自己在地大里阿达看见不够吧阿达看见没不够不陪着你的嘛去哭嘛看见吧呜的老感怎么的当刚刚走的阿达看见没不够吧阿达看见不够不去哭也出来阿姆阿达看见不够吧阿达看见没不够去哭已经出来阿姆的那不把别的地老感的帮呢龙虎啊没来的要把鸡别的嘛通常的戏吧
အတခံရမယ်ပုဂ္ဂိုလ်ကအတခိုင်းတဲ့ပုဂ္ဂိုလ်ကိုရှိခိုးတယ်ဆိုတာလောကတဘောနဲ့မလိုက်ကြရောပါဘူးတဲ့အတခိုင်းတဲ့ပုဂ္ဂိုလ်ကလည်းအတခံရမယ်ပုဂ္ဂိုလ်ကိုရှိခိုးခိုင်းတယ်ဆိုတာဘယ်လိုနည်းနဲ့မှလောကတဘောမလိုက်ကြရောပါဘူးဒါကြောင့်ကျွန်တော်ရှိမခိုးတာဥပါယကောတာကဉာဏ်ဖြင့်ယာဇမံယာဇဒံအပြစ်မသိအောင်အကြောင်းတော်ပြန်ကြားပြောဆိုတာအဲ့ဒီလိုပြောလိုက်တဲ့အခါဝရုဏနဂါမင်းအလုံးနှစ်နှစ်သက်သက်ကြီးကြီးမက်မက်ဖြစ်သွားပြီးတော့ဧဝမေတံယထာတိပိသစ္ဆံဘန္တိပန္နိတာနဝဇောအဘိဝါဒီယဝိသံဝါနာဘိဝါဒီပန္နိတာဝိတုရာဟုနာမလင်ထိန်ဩဒုက္ခမေတုံတမီယထာဉံဝသလံအဖြစ်တကားကိုပြုသည့်အဖြစ်တကားပြောကြပါပြီဧတံဤသင်ဖြေကြတဲ့တကားသည်ဧဝံဤသင်ဖြေသည့်အတိုင်းမှန်လှပါပေ၏ဝိတုရာဒုက္ခမေအသိဖြေတဲ့တကားဖြေတဲ့အတိုင်းအကုန်လုံးမှန်ပါပေတဲ့တုံတမီသစ္ဆံမှန်တဲ့တကားကိုဗာသတိပြောဆိုပါသည်ဝဇောအတခံရမယ်သူသည်အာနာပကံအတခံတဲ့သူကိုနတ်အဘိဝါဒီရရှိမခိုးရပါအတခံရမယ်ပုဂ္ဂိုလ်ကအတခံတဲ့ပုဂ္ဂိုလ်ကိုဘယ်လိုနည်းနဲ့မှရှိမခိုးရပါဘူးမှန်ပါတယ်ဝဇံအတခံရမယ်ပုဂ္ဂိုလ်ကိုအာနာပကောဝါအတခံတဲ့ပုဂ္ဂိုလ်ကတော်မူလိအဘိနတ်အဘိဝါဒီဘယ်လိုနည်းနဲ့မှရှိမခိုးစေသင့်ပါကထာနောအဘိဝါဒေယအဘိဝါဒာပယိထဝေယံနရောဟံတုဝိသေယတံကမနုပပိသတိပန္နိတဝိတုရာဟုနာမလေဟုထေဩဒုက္ခမေနရောအမမထေအကျင်သူသည်ယေယံနရံအမမထေအကျင်သူတယဘုကဲတို့ပြောကြရင်ဖြင့်နရောဝရုဏဆိုရဲ့နာနကမိသည်ယံဝရံအကျေဝိတုရဆိုရဲအတေဟုဒုက္ခမင်းကိုဟန်တုံးသက်ချင်းကအိစေယအလိုရှိရာဤအခုပွဲမှာမှားလိုက်တာကဝိတုရရဲ့အတေနှလုံးယူခဲ့ရမယ်လို့ပုံနကကိုမှားလိုက်တဲ့အတွက်ဝရုဏနကမင်းကဝိတုရဒုက္ခမင်းကိုသတ်လို့တဲ့ပုဂ္ဂိုလ်ဖြစ်နေကထာနောဘေပုံဘေပိုင်းဘေနိဒံဖြင့်သောနရောထိုအသက်ခံရမဲ့အတိန်ဝိတုရဒုက္ခမေသည်တောင်းနရံထိုအသက်ခံရတဲ့ကျွန်တော်ဝရုဏနဂါမင်းကိုအဘိဝါဒေယရှိခိုးရာအနိနတ်အဘိဝါဒေယဧဝရှိမခိုးရာသီသာတိဝေစိတ်ဧကံအမှန်အဖြစ်အာနာပကောရှိခိုင်းတဲ့အကျုံတို့သည်ဝိဇံအသက်ခံရမဲ့အတိန်ကိုကထံဘေပုံဘေပံဘေနိလံဖြင့်အဘိဝါဒာပယိထရှိခိုးသည်သင့်အနိနအဘိဝါဒာပယိထဧဝရှိမခိုးစေရာသခင်ကတိလို့အလောင်းတော်ပြောတဲ့ဇကာအလိုက်လက်ခံပြီးတော့မှန်တာကိုပြောပါပြီအလောင်းတော်ပြောတဲ့အတိုင်းမှန်တယ်တဲ့အတခံရမယ်ပုဂ္ဂိုလ်ကအတခံတဲ့ပုဂ္ဂိုလ်ကိုဘယ်လိုနည်းနဲ့မှရှိမခိုးနိုင်ဘူးအတခိုင်းတဲ့ပုဂ္ဂိုလ်ကလည်းအတခိုင်းရမယ်ပုဂ္ဂိုလ်ကိုဘယ်လိုနည်းနဲ့မှရှင်းမခိုးတတ်ပါဘူးအသက်ဒုက္ခမင်းပြောတဲ့ဇာတ်ကမှတ်ပါတယ်လို့ဝန်ခံတော့မှမြတ်စွာဘုရားအလောင်းဝိညာဉ်ရဒုက္ခမင်းကအတာတကံသတ္တံမြေတဝရေတံဣတိဇုတိဗလာဝိရိယုပပတ္တိဘုံချံမိတံနာဂရာစေတမထံကထံနုတိလတ္တဣဒံမိဒဝိမာနံအတကတံသတ္တတံနုတဝရိဒံဣတိဇုတိဝဏဗလူပပတ္တိဘုဇာမိတံနာဂရာစေတမထံကထံနုတိလတ္တမိဒံဝိမာနံနာဂရသာဝရုဏမိလင်းမူဩနဂမေတောအကေနဂမေဣဒံဤနနဂာစီစုံသည်အတတတံမမြဲတဲ့သဘောဖြစ်ပါလျက်
ตัตตะตังนุตัตตะตังวิยะเนโตตะโบเกโตขณะจีเจละวาติเวรุณะนะกังเมอะเตนะกังเมเยบุญไปมันสิเจ็งเตยาปะรมัตถะตะโบอะเนเนมะเนเนเตยาติอะตัตตะตะเตยาติผิดเลยกะจังเมขัยเนเตยาเกโตสิณีบาเดชี้เลชี้มัน ก็ดีเลยไปนี่แหละสิ่งนี้ฮะเนี่ยไข่เนี้ยตะแก่ตัวขึ้นนี่ล่ะอมันอาจจะไม่ไข่เนี้ยบ่รู้ไม่ไข่เนี้ยเนี่ยสิ่งนี้ก็เจ้าอยู่พี่แล้วไม่ก้าวหมู่อะเต็มไม่อยู่บ่เนี่ยทีนี้ตะแฟกก็ซ้อมมาเลยรู้วรุณะนกังเมอะเตนกังเมเนี่ยอีสิ่งนี้ฮะอมันเสร็จไม่ไข่เนี้ยเนี่ยอย่าผิดไปเลย ไข่เนี้ยตะเกิดโตผิดนี่เด้ไข่เนี้ยตะเกิดโตผิดโตเลยอมันเสี้ยนๆไม่ไข่ไม่เนี้ยเด้อย่าผิดโตดีสิ่งนี้ก็เจ้าอยู่พี่แล้วอกุโตหมู่ไม่ก้าวหมู่เนี่ยไม่อยู่บ่เนี่ยอ๋อดิซ้อมมาล่ะเด้อยังอิจฉิสะอีนัตตะกาโตอีตะโกอิจฉิปะตะทีละกาตะโกอิจฉิปะโกละกา อัญญสุทธิสาอีนันทกาโตอีอะยองอะเล่นโกละกาอัญญบะโลวิริยุปปัตติสาอีจีมาโตขွန်อาจีมาโตลุลาวิริยะจีเจโตณัตติปะติตะติโกละกาอีจังวิมานิสาอีจีเจเดสีเจ็งเบ็งมังโกละกาเตอะเสนะกะเมนติกะทังเบ็งเบ็งตั้งเบ็งมีลันภิญละทังยะอะปาทะนิ อีจังอัตถังอีอาจารย์ผู้ปุษสามีติโลยีภิญอะจนุเมียะสิตะหลอกจีเจ้นะกานันนกะเยตะโกตรีนันนกะเยอะยองอะเล้นตรีนันนกะเยขွန်อะเล่นละวริยะนัตตวะตะเตตรีนัตปุริมันนี่ก็เปปงเปปั้นเปนี้ลันภิญยะตะเลสุราจนุเมียะสิ อจิตตะลัตังปริณามะสันติตยังกตังอุทาหุเทวีอิไฑนังเอกายิเมนากะราสีตัมมะทังกตังนุติลัตตะมิตังวิมานังนากะราสาวรุณังมีเสวนกะเม เตอะเตนะกะมิติอีตังวิมานังอีขันนาจิเจเรนันนกะบงเบ็งมังโมอะจิตตะละตังอะจองกิ้งอยู่เป้ยะอัปปาตะลาอะจองเป้ตะเตยะตะลาเตอุทาหุตะโมปะรินามะสังนิมะนิยะติติงะจิบาวะโซเรต้องฐานะโตยิ่งเจ็ดเช่นอย่างผิดตะลาเตดาละ มิจฉาวาจธรรมะนี่แหละอสุรมานิยติขอเรียกนิยามะตะโบสิงคติขอเรียกสิงคามะตะโบบาวะโซเรอสุรตะโบเอติตะโบนี่ปังสุญญิยะขึ้นมาเลยลูกมิจฉาวาดีปกปุญญะပြောเนี่ยอาจารย์ปริณามะสะสิ้นใจล่ะ ตุรุเตียะเนี่ยยะติตังติบาวะโสราปรมัตถะโลเตียะอุตตุตะโบเวะเตดาจอกยัตตะกะถาเสียรอจะรออุตตุปริณามะสังโลพั่วปริณามะสังอะชังอะกุอุตตุยิ่งเจ็ดเช่นอย่างผิดดาล่ะดีละไงบงเป้มันนี้ดีสิ้นใจเนี่ยฮะอุตตุปริณามะสะยุติดาโลนี่ อุทาหุโสมโหตยังกตังโกตังยุอัปปาตะลาโกตังยุลุผันเสลุผิดบ่ล่ะล่ะอุทาหุโสมโหเทวีอะแท้อะแท้นัตตุกะเดญังเตอัปปาตะลานากะราตะวรุณะหุนากะมีเลหุโอนะกะเม เดชะลีอีตังวิมานังอีขันธาจีเจเรเบ็งมังโกกตังนุอะเปโกสินลัตตังยะอัปปาตะนีอีตังอัตถังอีอะจังโหเมงะอะเอกาหิอะภีสกะอะมันอะตังโจจาบาโล
ယတနာ၄ချက်အဒိဋ္ဌလတ္တာဆိုတာအကြောင်းကိုပြီးရတာလားတဲ့နှစ်ပရိနာမဇဥဒုဖောက်ပြန်လို့ရဖြစ်လာတဲ့စိတ်ပင်နေလားသုတယံကတကိုယ်တိုင်ပြုလို့လို့ဖြစ်လာတာလားလေဒေဝဒိဏအခြားတူဥဒရလက်ကမြမာကပေးလို့ရတာလားဒါလောက်ကြီးကျယ်တဲ့စည်းစိမ်အဲ့ဒါကျွန်တော်ကအဖြေစကားမြောက်ကြတော့မူပါလို့ဆိုတဲ့အခါဝရုဏဒကာမင်းကပြန်ဖြေနာဒိဋ္ဌာလတံရပရိနာမသံမေနာတယံကတံနာပိဒေဝေဟိဒိဏံသကေဟိကံေဟိအပါပကေဟိပုံကြီးမေလတ္တမိတံဝိမာနံပဏိတဝိတုရနာမလင်ထေဟိဩဒုခမေမေမယာကျွန်းတို့ပိဤတံဝိမာနံဤကြီးကျယ်စွာသောနန္ဒကဗိမ္မာန်ကိုနာအဋ္ဌိဆာလတ္တံအကြောင်းကိုရတာလည်းမဟုတ်ပါဘူးအကြောင်းမဲ့နစ်သက်သက်ရတာလည်းမဟုတ်ဘူးလက်တရိဏမတန်ဥဒုရင့်ကျက်ခြင်းကြောင့်ဖြစ်တာလည်းမဟုတ်ပါဥဒုဇသက်သက်လည်းမဟုတ်ဘူးနတယံကတံကိုတန်ဆောက်လို့ပြုလို့အတ္တလည်းမဟုတ်ပါကိုတန်ဆောက်လို့ဒါတော့ကြီးကျယ်တဲ့နတ်ဘိမှန်ကြီးဖြစ်လာတာမဟုတ်ပါဘူးတဲ့ဒေဝိယတ္တမပြမဒုက္ခနာတိဒိဏံပေအပ်သည်လိမဟုတ်ပါကို့အထက်ကနတ်များပြမများပေးလို့ရတာလည်းမဟုတ်နှုတ်တာချင်းဘယ်ကလေးကြီးနဲ့ထလောက်ကြီးကျယ်သောနတ်ငါဘုံပိတ်မှန်အချွေအယွင်းစည်းစိမ်တွေကိုရတယ်လေတကေဟိနိမိဥစ္စာဖြစ်ကုန်သောအပါပကေဟိမယုတ်မှကုန်သောပုံကြီးဖြူစင်ကုန်သောကံမီဟိကောင်းမှုကုသိုလ်ကံတို့ကြောင့်မေမယာငါသည်ဣဒံဝိမာဏဤဘိမ္မာကိုလတ္တံရအခဲ့ဤအလုံးဖြူစင်နဲ့ကိုယ်ပိုင်ကောင်းမှုကုသိုလ်တို့ကြောင့်ဤယခုနဂဘိမ္မာကြီးကိုရတာပါဒီတော့ဖရာသားမကိုယ်တိုင်ပြုခဲ့တဲ့ကောင်းမှုပဲကောင်းမှုလေမေကျေလောကိတေဝတံဂိဉ္စိနာဇမသရိယံကိတာသူစိဏကအယံဝိပါကောဣတိသုတိဝန္နာပလူပပတိဣဒံသတေနာဂမဟာဝိမာနံနာဂဝရုဏဟုနာဂမေလင်းဟုဩနဂမေတေသိဣဝတံရှိဘဝကပြည့်ကျင်ခဲ့တဲ့ဝတ်အကျင့်ကဂိဉ္စိလိုပါလေဘယ်လိုကောင်းမှုပေါ့ဗျာရှင်းဘဝကပြုခဲ့လို့လေညမဇရိယံရှင်းဘဝကကျင့်သုံးခဲ့တဲ့မြတ်သောအကျင့်ဒီကိန်းဘယ်လိုဟာပါလဲဘယ်လိုညမဇရိယံကိုရှင်းဘဝကကျင့်သုံးခဲ့တယ်လဲယာယံဣတိလိသအကျင့်ကြီးစွာသောနတ်တခုဒီ၎င်းယာယံသုတိသအကျင့်ကြီးစွာသောနတ်နဂါရဲ့အယောင်အလင်းဒီ၎င်းယံအယံဗလဝေယူပပတ္တိသအကျဉ်းကြီးစွာသောနတ်နဂါးရဲ့ခွန်အားနတ်နဂါးရဲ့လုံလနတ်နဂါးရဲ့ဘဝပတိသံတေတိ၎င်းဤဓမ္မဝိမာနိဥ္ဇဤကြီးစွာသောနဂါးဗိမ္မာန်ကြီးသည်၎င်းသူစိန်ငတ်ကောင်းစွာလေ့ကျင့်အပ်သောဂိဟသာဘေဇုသောကောင်းမှုဤဝိပါကောအကျိုးပြုဖက်ပါနေဒီလောက်ခန္ဓာကြည့်ကြတဲ့နတ်တကုတ်တွေနတ်အယောင်တွေနတ်ရဲ့ခွန်အားတွေလုံလာရိယတွေနတ်ဘဝပတိကံတွေတွေဒီလောက်ကြည့်ကြတဲ့ဘိမှန်ကြီးဟာတဲ့ဘယ်ကောင်းမှုကုသိုလ်ရဲ့အကျိုးပါလဲသိကြရလေအတုလူရအဲ့ဒီလိုပြောတဲ့အခါဝရုဏနဂါမင်းကသူရဲ့ရှင်းဘဝကျင့်ခဲ့တဲ့ကောင်းမှုကုသိုလ်ပြန်ပြီးတော့ပြောတယ်အဟိသဗရိယသမနုဿလောကေသတ္တဥဘောဒါနပတိအဟုံမာဩပန္နဘူတံဒေကရံတဒါတိ
ตันตัพพิตาตมนะญาณนาสาปันฑิตวิเทราหุนามะเล่นเถิงโอตุขะเมไอ้อหิงสาอจุญญะวะรุณานะกามินทีละกาพริยาสาวิมลาเทวีขอเดนะกามิเตยาจีทีละกาอุโบเนยะกงเนาะเมยังอจุญญะโสทีมนุษย์กาโลกีหูชีบวะลุจีโลกะเวกาละ สัมปันนโกจีเวဖြစ်ကြတဲ့အခါတုန်းကအရင်ဘုရားတို့ကသူတို့သမီးမောင်နှံလူကြီးလောကကာလစံပါကြီးမှာသမီးမောင်နှံဖြစ်ခဲ့တယ်အဲ့ဒီဘုရားတို့ကသူတို့ရဲ့သမီးကလေးနဲ့အခုပုံကားဆိုတဲ့လူနဲ့ကာလစံပါကြီးမှာကိစ္ဆာယနာလူနဲ့အမိရဲ့ဖြစ်ခဲ့တုန်းကအကြောင်းပါခဲ့ဒါသူတို့ ဟောဇက်ကအဲ့ဒီလိုရှိပါဘုရုဏနဂါမင်းနဲ့ဝိမလာနဂါမိတရားကြီးအရင်ဘဝတုန်းကလူကြီးကာလသံပါတိ၌ဇနီးမောင်နှံဖြစ်ခဲ့ကြတယ်အဲ့ဒီဖြစ်ကြတဲ့ဘဝတုန်းကတဏ္ဍာဥဘောဒါနပတိအဟုံကဥဘောနယောက်ကုံသောအကျုံနှုတ်ဇနီးမောင်နှံတို့သည်သတ္တာကံကံဤအကျိုးကိုယုံကြည်ကြကုန်ပြီ၎င်း ဒါနတတိဒါနကာသဒါနသဟာယဒါနတာမိဆိုတဲ့အလူသုံးမျိုးတို့အနဲ့ဒါနတာမိခေါ်တဲ့အလူရှင်တို့သည်အဟုမဖြစ်ခဲ့ကြပါကုန်၏ဝိတုရဒုက္ခမေကျုပ်တို့အရင်ရှိဘဝကာလစံပါတိမှာကျုပ်တို့တမိမောင်နှံလူဖြစ်ခဲ့ခြင်းဘဝတို့မှာ ကံကံဤအကျိုးကိုနိနေကံကယုံကြည်တဲ့သရတရားရှိတဲ့ဇနီးမောင်နှံဖြစ်ခဲ့ကြအဲ့ဒီဘဝမှာဒါနသာမီလို့ခေါ်တဲ့သာမီဒါနဆိုတဲ့အစုမျိုးကျုပ်တို့လူခဲ့တယ်လူခဲ့တန်းတဲ့နေရာမှာ၃မျိုးရှိတယ်၁ဒါနဒါသ၂ဒါနသဟာယ ဒါနသာမိပါဠိကသုံးမျိုးခွဲတာတိဒါနဒါသာဆိုတာပါလဲဆိုတော့မိမိစာသုံးပြီးအောင်ယုံညံ့သောအရာဝတ္ထုကိုလှူတဲ့အလူမျိုးကိုဒါနဒါသာလို့ခေါ်တယ်။အမည်လိုလို့ဆိုတော့ကိုယ်အောက်ကကြည်ကျွန်အစီအပိုင်းများကိုကိုယ်သုံးသေးတာအောင်ယုံညံ့တာကိုပေးဒါကြောင့် မိမိသုံးသပ်ပြီးအောင်ယုံညံ့သောအစာအာဟာရယုံညံ့သောအသုံးအဆောင်များကိုလှူရဲအဲ့ဒီဒါနမျိုးကိုဒါနဒါသာလို့ခေါ်တယ်။နှစ်ဒါနသဟာယမိမိထံမှောက်ရောက်လာတဲ့မိတ်ဆွေတငယ်ချင်းများကြတော့မိမိစားတဲ့အစာမျိုးကျွေးတယ်မိမိဝတ်တဲ့အဝတ်မျိုးကိုလက်ဆောင်ပေးအဲ့ဒါလို မိမိစားသုံးတာနဲ့ညီမျှသောအစာအာဟာရအသုံးအဆောင်များကိုအလူခံပုဂ္ဂိုလ်တို့အပင်းစုရဲ့အဲ့ဒီဒါနမျိုးကိုဒါနသဟာယလို့ခေါ်တယ်။တငယ်ချင်းအပေးတာနဲ့တူသောအလူဒါနဒါနသာမီဆိုတဲ့သုံးနံပါတ်ဒါနကြတော့မိမိအထက်ကအရှင်သခင်များကြတော့မိမိစားတာသုံးတာတဲ့ သာလုံးမြင့်မြတ်သောအစာအာဟာရကောင်းမွန်သောအဝတ်အစိုးစသည်ကိုသိကံအဲ့ဒါလိုအလူခံပုဂ္ဂိုလ်တို့အမိမိစားနေကြသုံးနေကြတဲ့သာလုံးသောအစာအာဟာရအသုံးအဆောင်များလူရဲ့အဲ့ဒီဒါနကိုဒါနသာမီလို့ခေါ်တယ်တဲ့အဲ့ဒီဒါနသုံးမျိုးမှာကျုပ်တို့ဇနီးမောင်နှံဟာဒါနပတိအဟုံမာလို့ ဆိုသဖြင့်သုံးနံပါတ်အကောင်းဆုံးဒါနသာမိအလူရှင်ဇနီးမောင်နှံတို့ဖြစ်ခဲ့ကြပါတယ်။ဩပါဏဟူတံမေကရံတရာတိတရာထူလူဖြစ်စဉ်ဘဝ၌မေအကျုံးတို့ဤကရံအိမ်ဒီဩပါဏဟူတံအလူကံပုဂ္ဂိုလ်တို့ဤသုတ်ရေထုံးသက်ဖွယ်သည်အာတိဖြစ်ခဲ့ပါသည်။အဲ့ဒီဘုရားတို့ကကျုပ်တို့ရဲ့အင်းက အလူကံပုဂ္ဂိုလ်တွေဆွတ်ကဲဆွတ်ကဲရေတောက်ဆရာရေဒွန်းကြီးတဲ့ဘွဲ
ဖြစ်နေပါလေတဲ့သမဏဗျာမနာသယဟန်ဘုံနာသူညညာကိုလည်းပဲအန္တိအကျွန်းနုဒါနပတိဇနိမောင်နှံတို့သည်တန်တပိတာယောင်ရဲ့နှစ်သိမ့်စီအပါကုန်၏အစာလိုအစာနဲ့အဝတ်လိုအဝတ်နဲ့အိယာနေရာကြောင့်လူရင်းအိယာနေရာကြောင့်လူလို့ယဟန်ဘုံနာသူညာညာကိုစိတ်နှလုံးရှင်ပြုတ်နှစ်သက်စီခဲ့ပါလေစုခဲ့တမ်းရဲ့ပါမာလင်သာကံတင်သာဝိလေပဏ္ဏစာဗတိပိယံသေရမူပတယင်္စာဣသာဒနံသာယနာမန္နပါဏံသက္ကိသာဒနာနိအတ္တမတထာပန္တိတာဝိတုရဟုနာမလင်ထေဩဒုက္ခမေမယံအကျွန်ုပ်တို့ဒါနပတိဇနီမောင်နံအူဇာတို့ပိတထထိုလူဖြစ်စဉ်ဘဝကာလစံပါပြီတုံးကမာလင်စတံကို၎င်းကန္တေံသာနန္တာကို၎င်းဝိတေပနိစ္စနန္တာအပြောင်းကို၎င်းပထမတိုက်ကလူမေဝတ္ထုသုံးမျိုးပန်ရဲ့နန္တာရဲ့နန္တာအပြောင်းရဲ့ဗတိပိယံသာချိနီကို၎င်းသိယံသာအိယာနေယာကို၎င်းဥပတိယံသာဇယတ္တံကြောင်းကို၎င်းဒုတိယတိုက်ကရှင်မီအရာနေရာဇေယတဇံကြောက်ဆိုတဲ့မိခိုးကိန်းအောင်ရာလူဘဝတ္ထုသုံးမျိုးပြဣစ္ဆာဒနံအဝဘဆိုကို၎င်းသာယနံလျက်ဖွယ်ကို၎င်းအနံရှားဖွယ်ကို၎င်းပါဏံသက်ဖွယ်ကို၎င်းဒီစာဘက်ကလူဘဝတ္ထု၄မျိုးပြစာသုံးပတ်ချက်လူဘဝတ္ထုသုတ်တန်ကြီးထေမျိုးကပေါ်ပြအဝတ်ပဲဆိုရင်ဇေယျဖွယ်သည်ဇေယျ၏စာဆုံးအပ်တဲ့သတုမတူတို့သဂါယီတို့ဝါစာရတဲ့အစာချင်းင်းတွေမြေဝတ်တော့ရတဲ့အဖျော်ယမကာတွေဤအစုဝတ္ထုထေမျိုးကိုဒါနာမီဤဆိုအပ်ပြီးတဲ့ဒါနဝတ္ထုထေမျိုးတို့ကိုသက်ကိစ္စအလိုကံပုဂ္ဂိုလ်ရောသူပွဲဝတ္ထုကိုလည်းရောရိုးရိုးသေးသေးကောင်းကောင်းမွန်မွန်ပြည့်၍အာတ္တမောတရာရှိပြည့်စုခဲ့ပါကုန်၏သက္ကိစ္စဒါနမြောက်အခုပြောနေတဲ့ဒါနဝတ္ထုရှင်မျိုးရှင်ဘုရားတို့ကစုခဲ့တယ်တံမေဝတံတံပဏာမြမစရိယဒါသာသူစိဏ္ဍသအယံဝိပါကောဣတိသူတိဝဏ္ဏဘလူပပတ္တိဣဒံသံမေဒီရမဟာဝိမာနံဒီရဝိတုရဟုနာမနိမ့်ထေဩဒုက္ခမေဒံထိုရှိဘဝကဒါနာကောင်းမှုပြုခဲ့ခြင်းသည်နေအကျွန်ုပ်၏ဝတ္တံအကျင့်ဝတ်ပါပေသည်ဒံထိုရှိဘဝကဒါနာဝတ္ထုဆယ်မျိုးဖြူးဖြူးရှင်လန်းစွာတတ်ခဲ့ခြင်းသည်နေအကျွန်ုပ်၏ယမအစရိယမြတ်သောအကျင့်ပါပေသည်အယံဣတိဇာဤယခုဘဝယနေတဲ့နတ်တခုဒီ၎င်းအယံဇူတိဇာဤယခုဘဝယနေတဲ့နတ်တို့ရဲ့ကိုယောင်ကိုဝါဒီ၎င်းအယံဝိဘယဝီရိယုပပတ္တိဇာဤယခုဘဝယနေတဲ့နတ်တို့ရဲ့ခွန်အားလုံလဝရိယနတ်ဘဝပတိတန်ဒီ၎င်းဣတိဇာနာဝိမာနဤဒုက္